ບ່າວໜອງຫານ ຫຼອກສາວໜອງຫານ ຊ່າງໂພດເຫຼືອລົ້ນ. ມາເດີ ມາກິນລອງກອງອະງຸ່ນນຳກັນຈ້າ ພີ່ນ້ອງ ທັກທາຍກັນໄດ້ນະຄະ. ຫວານ. ລອງກອງກໍຫາກໍໄດ້ກິນພີ່ນ້ອງ ດົນແລ້ວບໍ່ໄດ້ກິນລອງກອງນະຄະ ຫວານແບບຊ່ຳເລີຍອະ. ຖ້າເປັນສີຄ້ຳໆ ຈັ່ງຊີ້ນະ ຫວານແຮງພີ່ນ້ອງ. ສີຄ້ຳໆ ຊ່ຳໆ ແບບນີ້ ກິນແລ້ວຫວານແບບພໍດີນະທຸກຄົນ ບໍ່ແມ່ນຊ່ຳຄັກນະ ພໍດີກິນເລີຍ ລົດຫວານກາງໆ ພີ່ນ້ອງ. ເພາະວ່າຍັງບໍ່ທັນໄດ້ລືມຕົ້ນຄັກ ອັນນີ້ຍັງເປັນລອງກອງແບບໃໝ່ໆ ເນາະ ເຂົາເຈົ້າເອົາມາ. ພໍ່ໃຫຍ່ລາວກໍມາລຸກຄຸກໄຂວ້ຢູ່ກັບອັນຫ້ອງອາຫານລາວ ກັບຂາໝູລາວ ຂາໝູອັນດຽວເພິ່ນນັ້ນລະ ທັນໄດ້ແລ້ວຢູ່ ຂາໝູເພິ່ນເຮັດຕັ້ງແຕ່ມື້ວານ ມື້ນີ້ກໍທັນແລ້ວຢູ່ ອົບ ບາດນີ້ເອົາໄປຕຸນໃສ່ເຄື່ອງເທດເພິ່ນແລ້ວ ຕຸນຄັກໆ ຈົນສຸກພຸ້ນເດ້ ຂາໂຕ້ຍໝູເພິ່ນບັກໃຫຍ່ ພີ່ນ້ອງເອີຍ ຕາຢາກຫົວ. ຕຸນໃສ່ໝໍ້ແລ້ວ ຕຸນຈົນສຸກ ບາດແລ້ວກໍມາອົບ ເອົາມາອົບ. ເອົາມາອົບແຫ້ງໆ ແລ້ວວ່າມັນຄ່ອຍແຊບ ຊິແມ່ນຄວາມລາວ ແຊບຄວາມລາວລະ ແຫ້ງໆ ມັນຈະອົບແຫ້ງໆ. ປອກເປືອກ. ພີ່ມາຍັງ? ໃສ່ມາເບິ່ງລູກ ໄດ້ຫຍັງມາ? ສົ້ມຜັກສາມຖົງບໍ? ສົ້ມຜັກສີ່ຖົງ ທີ່ລາວບໍ່ໄດ້ເອົາໄປຂາຍ ບໍ? ແມ່ນ ເອົາໄວ້ ເອົາໃສ່ຕູ້ເຢັນໄວ້. ໃສ່ ສີ່ຖົງເອົາໄວ້ຖ້າກິນເນາະ. ສະຫວັດດີຄ່ະ ອີຫຼ້າຕົກໃຈ ເຂົາໄປຖາມຊື້ນ້ຳຈິ້ມ ເອົ້າ ຄູ່ໂຮງຮຽນມັນພູເຂົາທອງ ບໍ? ອະລ່ອຍມາກເລີຍຄັບ ນ້ຳຈິ້ມຄ່ະ. ຜູ້ຊາຍຜູ້ຍິງ? ຜົມຊອບນ້ຳຈິ້ມມາກເລີຍ. ຜູ້ຊາຍຫຼືຜູ້ຍິງ? ຜູ້ຊາຍ. ເຫຼີ? ຄູພະລະ ໄປກິນລ້ຽງມື້ອື່ນບົນເຂົາ ເຂົາມາຊື້ 500. 500 ຫຍັງ? ນ້ຳຈິ້ມ. 500 ເງິນ. 500 ເງິນ. ອີ່ຫຼີຫັ້ນນະ? ເຂົາກໍເລີຍມາອັນຫອຍສາມຖົງ ໜູເລີຍຂາຍອັນ 100 ເປັນ 600 ພໍດີເອົາໄວ້ເຮັດນ້ຳຈິ້ມມື້ອື່ນ ມັນແພງຢູ່ແລ້ວນ້ຳຈິ້ມອະ. ເອົານ້ຳຈິ້ມຂາຍໃຫ້ລາວເລີຍບໍ່? ຫົວຫານ ລາວມາຂໍຊື້ 500. ເອົ້າ ໄດ້ຂາຍໃຫ້ລາວບໍ່ລະ? ກິນທາງໂຮງຮຽນ ຂາຍ ກິນທາງໂຮງຮຽນເລີຍ ເຂົາມັກນ້ຳຈິ້ມຮ້ານນີ້ແຮງ. ບໍ່ ເຂົາຊອບນ້ຳຈິ້ມມາກເລີຍ ຮັບທຳນ້ຳຈິ້ມໄໝຄັບ? ເອົາ ເອີ ຮັບແມ່ລູກ ຄຸນຄູເພິ່ນມັກ ກໍເລີຍເອົາໃຫ້ ເພາະວ່າເຮົາບໍ່ມີເວລາ. ບັດນີ້ຂາຍຫຼາຍບໍ່ລະ? 500 ຫຼາຍເຕີບພຸ້ນແຫຼະ. ໜຶ່ງກະປຸກກໍປະມານ ເຮົາລົງທຶນປະມານ 300 ກວ່າແລ້ວ ມັນແພງ. ເອີ ມັນແພງອີ່ຫຼີ ມັນແພງ ເພາະວ່າພິກໂລລະ 190 ພຸ້ນແພງ. ເອີ ຂີດລະ 25 250. ເອີ ເອີ ບັກນາວສົດອີກ. ເອີ ເຮົາໄປຊື້ເຜັດນີ້ຫຼາຍປານໃດກໍໝົດຫຼາຍ. ຝາກພະນັກງານມາແທ້ ຫຼາຍລະເນາະ ໝາກພິກມັນແພງ. ພໍດີລະ ໄວ້ລົງທຶນມື້ອື່ນ ອັນເຮັດນ້ຳຈິ້ມ. ເອີ ເອີ ກໍລໍລະວ່າລູກ ເບິດລະບໍ່ຫອຍ? ເບິດ ເຫຼືອສາມຖົງ ເຂົາມາເໝົາ. ເອີ ກໍນັ່ງລໍລະວ່າ ນັ່ງລໍນ້ອງ. ເອົາ ນຸ້ຍ ເອົາເສື້ອຜ້າຫອບໄປໄວ້ຂ້າງບົນ ແມ່ຊັກເລີຍ. ເອົາໃຫ້ນ້ອງໄປໄວ້ຂ້າງບົນເລີຍລູກ ໄປ. ເອີ ໄປ. ໂອເຄນະ ກະເປົາ. ໜ້າຮັກຈັງເລີຍອະ. ໄປແມ່ລູກສາວ ບອກເພິ່ນຊື້ອັນນີ້ມາ. ລ້າງແລ້ວບໍ່ຖ້ວຍ ອີຫຼ້າຊິໄປລ້າງ. ລ້າງແລ້ວລູກ ຍັງແຕ່ສັບບັກກໍນີ້ແຫຼະ ຕຳກິນກັນເຮົາ. ໄປເບິ່ງລູກ ຂາໂຕ້ຍໝູພໍ່ໃຫຍ່ຢູ່ລະອົບນະ. ອົບຂາໝູ ອົບຂາໝູໃຫຍ່ ເຮັດຕັ້ງແຕ່ມື້ກ່ອນພຸ້ນ ເຮັດຕັ້ງແຕ່ມື້ວານຄັນແລ້ວ. ຊື້ອັນນັ້ນເບິດ 95 ບາດ ທັງຕຸນທັງມາອົບບາດທີນີ້. ເອີ ແມ່ ເອີ 95 ບາດ. ຈ້າ ຈ້າ ທັງ ຮະ? ມັນສຸກແລ້ວເດ້ນະລູກ ເພິ່ນຊິເຮັດໃຫ້ມັນອົບ ໃຫ້ມັນແຫ້ງຫັ້ນນະ ໃຫ້ມັນກອບໆນະ ຄວາມໝາຍເພິ່ນເວົ້າຫັ້ນ. ທັນໄດ້ແລ້ວຢູ່ພີ່ນ້ອງ ອົບ. ມາບວກໜຶ່ງໃຫ້ຄັບ ຈ້າ ຂອບຄຸນຫຼາຍໆເດີ ຂອບຄຸນຄ່ະ ຄຸນກິລິຍາພາເລາະນະຄະ ມາຄອມເມັນຄລິບຍາວໃຫ້ນຳແດ່ຈ້າ. ດຽວຊິເຂົ້າໄປຫາເດີນະຄະ ດຽວຊິເຂົ້າໄປຫາ. ລູກສາວເພິ່ນໄປໄດ້ຂະໜົມຈີນມານີ້ລະ ຊິຕຳໃສ່ໝາກກອກ ແຊບໆ ພີ່ນ້ອງນະຄະ. ບັກຫຸ່ງພີ່ນ້ອງ ບັກຫຸ່ງຈັກບາດລະລູກ ບັກຫຸ່ງນີ້? ບັກຫຸ່ງຄືໜ່ວຍງາມແທ້ນີ້. ເຄື່ອງສົ້ມຕຳ 60. ບໍ່ ບັກຫຸ່ງນີ້ແມ່ນຈັກບາດລະ? ບໍ່ຮູ້ ເຂົາຄິດລວມກັນ. ບໍ່ ເບິດນີ້ 60. ແມ່ນ. ໂອ້ ບັກນາວໃຫ້ຟຣີຕົວນີ້. ບັກນາວອັນນັ້ນຂອງໜູລູກໜຶ່ງ. ຢ່າເອົາມາໃສ່ນະ. ກັບໜົມຈີນລວມກັນເບິດເລີຍບໍ່ລູກ 95? ແມ່ນ. ໜົມຈີນ 35. ສັບໝາກກໍນີ້ແຫຼະເຮີ້ຍ ສັບໝາກກໍໄວ້ຖ້າຕຳ ຕຳກິນກັບອັນລວກດິ້ນໝູຢູ່ບໍ່ແມ່? ແມ່ນອັນແມ່ລະລາຍນ້ຳໄວ້ໃຫ້ລະ ລວກບໍ່? ແມ່ນແລ້ວ. ຕົ້ມ. ຕົ້ມແມ່ລູກ. ເອົາແຕ່ພໍດີກິນເຮົາເດ້ ຄັນຢ່າເຮັດຫຼາຍ ຄັນຊິວ່າບໍ່ເບິດ. ຄັນເດແມ່ແຊ່ໄວ້ໃນຄົວໃຫຍ່ນະ ແຊ່ລະລາຍນ້ຳໄວ້ລຽບຮ້ອຍແລ້ວລູກ. ເອົາໄປຕົ້ມໄປເຮັດເລີຍ. ຄົວແມ່ກໍລ້າງລຽບຮ້ອຍລະ. ເມືອແອດແລ້ມື້ນີ້ ທັງຊັ້ນເທິງ ທັງຊັ້ນລ່າງ. ໜຶ່ງ ລາວເຮັດຢູ່ ເພິ່ນກິນຄຳບັກໃຫຍ່ ອຸ້ຍໄອ ອຸ້ຍໄອຢູ່. ສະຫວັດດີເດີພີ່ນ້ອງປ້ອງປາຍສູ່ຜູ້ສູ່ຄົນເດີພີ່ນ້ອງເອີຍ ມາແວ່ມາທັກທາຍກັນແດ່ຈ້າ. ສາວເດືອນກັນນີ້ລະ ພາກິນໝາກໄມ້ ປອກບັກກໍໄວ້ລູກຫຼ້າ. ສະຫວັດດີ ສະຫວັດດີ ສະຫວັດດີຈ້າ ສະຫວັດດີຈ້າ. ເມຣີຄຣິດສະມັດພີ່ນ້ອງ ປ່ຽນສີສັນເນາະຈ້າເນາະ. ສວຍງາມບໍ່ພີ່ນ້ອງ? ສາວເດືອນວ່າສີນີ້ງາມເດ້. ເປັນຈັ່ງໃດ ສີນີ້ງາມແຮງນີ້ ເປັນ ຈ້າ ຫວັດດີຄ່ະ ຫວັດດີຈ້າ ຄຸນເອນະຄະ AIN ນະຄະ. ຂອບຄຸນຫຼາຍໆຈ້າ. ນີ້ໆໆ ພາສາສວຍເນາະຈ້າເນາະ ມີດາວພ້ອມເດ້ຈ້າ ແມ່ມີດາວ ມີຫົວໃຈເນາະຈ້າເນາະ. ສີນີ້ກະງາມພີ່ນ້ອງ ສີນີ້ກະງາມ ແຕ່ວ່າສາວເດືອນມັກສີນີ້ແໝ່. ຄັນຊິເວົ້າມັກກໍຄືມັກສີນີ້ ສີນີ້ແຮງ ແລ້ວມັນຊິມີສີແດງອີກເດ້ພີ່ນ້ອງ ສີແດງ ແຕ່ວ່າສາວເດືອນເອົາສີນີ້ກ່ອນ ເອົາສອງອັນກໍພໍລະພີ່ນ້ອງເຮົາເນາະ. ບໍ່ແພງດອກຫວາ ອັນລະ 20 ບາດໜຶ່ງ ແຕ່ວ່າຊື້ມາສ່ຳນີ້ 40 ບາດສອງພວງນະຄະ. ອັນສາວເດືອນໄປເຈີເພື່ອນ ເພິ່ນເຂົ້າໄປຊື້ນະທຸກຄົນ ທຸກຢ່າງ 20 ນະ. ໂອ້ຍ ເຂົາເຈົ້າມາຂາຍຫຼາຍສີແຮງ. ພໍ່ໃຫຍ່ນະ ລາວເຂົ້າໄປເລືອກເອົາ ສາວເດືອນນັບເບິ່ງປະມານ 10 ກວ່າອັນ ລາວໄປເຮັດອັນປາຕີ້ ອັນນີ້ແໝ 10 ກວ່າອັນ ລາວຊື້ເບິດ 200 300 ເງິນພຸ້ນລະ ເທິງອີ່ຫຍັງແດ່ ບວກໆ ລາວຊື້ຫຼາຍຢ່າງ. ບໍ່ແພງ 20 ບາດ ມັນຊິເປັນພວງຍາວໆລົງໄປເນາະຈ້າ ສີປະດັບອັນນີ້ ເຂົາເອີ້ນວ່າອີ່ຫຍັງກໍເຈົ້າ? ອີ່ຫຍັງອັນນີ້? ແມ່ນ ຮະ? ນະຄະ ລູກສາວພາກັນປອກໝາກກໍໄວ້ຖ້າຕຳກິນກັນ. ໄດ້ຂະໜົມຈີນມາ ໄດ້ເຄື່ອງມາ ພີ່ນ້ອງ ກິນຫຍັງກໍບໍ່ແຊບຄືໝາກຫຸ່ງເຮົາເນາະ. ຍາມເວລາລູກມາ ຍາມຍາດພີ່ນ້ອງມາ ກໍກິນຕຳບັກຫຸ່ງຊຸມກັນ. ໜຶ້ງເຂົ້າໜຽວກໍຢ່າລືມໜຶ້ງເຂົ້າເນາະຈ້າເນາະ ໜຶ້ງເຂົ້າໜຽວນີ້ຕ້ອງມີໄວ້ເລີຍ ເຂົ້າໜຽວນະຄະ ເປັນອີ່ຫຍັງທີ່ເຂົ້າກັນຄັກເນາະພີ່ນ້ອງ. ໂອ້ ສຽງລົງແດ່ຄູບາ ຄືເອົາຂຶ້ນຄັກແທ້ສຽງແໝ. ເບິ່ງຢູ່ຜູ້ດຽວ ສຽງຂຶ້ນມາແມ່ນເບິ່ງກັນ 10 ຄົນເອົາໂລດ ໂທລະທັດແໝພີ່ນ້ອງ. ເອົາລົງແດ່ສຽງແໝ ສຽງລົງເລີຍພີ່ນ້ອງ ເພິ່ນນັ້ນໄດ້ຍິນນຳເດ້ຫັ້ນ. ພີ່ນ້ອງເພິ່ນຊິອັນນີ້ເອົາ ລຳຄານເອົາເດ້. ເຮັດຖ້າ ເຮັດຖ້ານ້ອງ ດຽວນ້ອງກໍມາ ກຳລັງເດີນທາງຢູ່ດຽວນີ້. ລົດອັນເຂົາເຈົ້າມີຍາມມື້ແລງ ເຂົາໄດ້ມາຍາມມື້ແລງ. ລົດ ມາສອງຄົນບໍ? ມີລົດແຕ່ຊ່ວງແລງເດ້ ຊ່ວງອື່ນບໍ່ມີເດ້. ເພິ່ນໄດ້ມາຍາມມື້ແລງ ນ້ອງສາວຖ້ານ້ອງອີກຜູ້ໜຶ່ງ ເຮັດລໍ. ສົ້ມຜັກກໍເອົາມາກິນ ສົ້ມຜັກສາວເດືອນ ໃຫ້ລູກສາວໄປຂາຍ ທັນໄດ້ເບິດ ເຫຼືອຢູ່ສີ່ຖົງ ເອົາມາເບິດ ເອົາມາກັບມາໄວ້ຖ້າມາກິນ. ລູກສາວນ້ອຍເພິ່ນມັກ ລູກສາວນ້ອຍມັກກິນຜັກດອງ ກອກໄປຂາຍເກືອບເບິດລະ ໄຄແຕ່ວ່າຍັງດອກວ່າ ຍັງສີ່ຖົງ ກໍເລີຍເອົາຄືນມາ ໄດ້ຂາຍສາມຖົງ. ເອົາມາໄວ້ສູ່ເພິ່ນກິນຊະ ເພິ່ນມັກແຮງເດ້. ເພິ່ນວ່າມັນແຊບ ກິນສົ້ມຜັກກັບເຂົ້າໜຽວ ໂອ້ ມັນກໍແຊບແຫຼະເນາະ. ສາວເດືອນເປັນກົດໄຫຼຍ້ອນ ກິນອັນບັກພິກບໍ່ໄດ້ ພີ່ນ້ອງ ເລື່ອງຂອງເລື່ອງ ບັກພິກບໍ່ໄດ້ຊື້ມາບໍ່ລູກ? ເອົ້າ ອີ່ຫຼ້າຄິດວ່າອີ່ແມ່ມີ. ໂອ້ ຕາຍ ຕາຍ ບັກພິກບໍ່ມີ ພີ່ນ້ອງ ງານເຂົ້າແລ້ວ. ສາວເດືອນກໍລືມເດ້ ໄປຕະຫຼາດແລ້ວ ເຮັດຈັ່ງໃດເອົາບາດນີ້? ເຊເວັ່ນມີບໍ່ບາດນີ້? ອີ່ຫຼ້ານະຄິດວ່າອີ່ແມ່ມີບັກພິກ ວ່າຊິໂທມາຖາມວ່າມີບັກພິກບໍ່ຊັ້ນດອກ. ປ້າ ຄືຜອມລົງຄັກແທ້ລູກ. ຮະ? ຄືຜອມຄັກແທ້. ງາມເນາະ ເຫັນບໍ່? ອີ່ຫຼ້າຈະລົງອີກ 5 ໂລ ເປັນ 70 ມັນຮອດ 70 ແລ້ວກໍເອົາອີກ ປີໜ້າກໍຊິໜັກ 64. ມີແຮງມີກຳລັງຢູ່ບໍ່ລະລູກ? ບໍ່ໄດ້ກິນຫຍັງແຕ່ເບິດມື້ເດ້ນີ້. ໂອ້ ມັນຊິວູບເອົາແລ້ວ ລຳໄສ້ນະ ມາ ລະວັງຮັກສາສຸຂະພາບແດ່ແມ່. ມີພິກແຫ້ງຢູ່ບໍ່ຊະແມ່? ບໍ່ມີ ງານເຂົ້າ ໄປຊື້ເຊເວັ່ນລະແມ່. ບິກຊີມີອີ່ຫຼີ. ບິກຊີກໍຊິໄດ້ໄປຊື້ອີ່ຫຼີຫັ້ນແຫຼະນະ. ສາວເດືອນແລ້ວຊິໄດ້ໄປຊື້ ມໍໄຊຊິໄດ້ໄປຊື້. ໃຫ້ພີ່ແກ້ວໄປຊື້ກ໋ວຍຕຽວ. ໂອ້ thank you. ອໍ thank you. Thank you so much. So much ປ້າ very good. ໂອ້ຍ very good. ຂໍໃຫ້ລວຍໆ ນະຄະ. ຂໍໃຫ້ອີ່ຫຍັງກໍ ຊ້ຳ handsome ບໍ່ແມ່? ຈັກຢ່າງດອກ. Handsome ຫຼໍ່ໆ ບໍ່? ໂອ້ ບໍ່ແມ່ນ ອີ່ຫຍັງທີ່ເຂົາວ່າລວຍໆ ລ່ຳຊ່ຳ ລ່ຳຊ່ຳ. ໂອ້ ພາສາອັງກິດນະແມ່. ລ່ຳຊ່ຳ ລ່ຳຊ່ຳກໍຄືກັນນັ້ນລະ ເຂົາກໍຟັງອອກຄືດອກ. ອັນຝຣັ່ງແມ່ ແມ່. ຝຣັ່ງທີ່ມື້ວານນີ້ຍ່າງຜ່ານມາ ຜ່ານມາໜ້າຮ້ານອີ່ຫຼ້າ ຜູ້ຍິງອາຍຸປະມານ 50 ກວ່ານີ້ແຫຼະ. ໂອ້ eyeshadow very nice, very good ຂຶ້ນມາເດ້. Very good ຍົກມືສອງນິ້ວໃຫ້. ໂອ້ ວິ້ງວ້າວ ວິ້ງວ້າວ. ສັບຈັ່ງໃດ? ໃຫ້ໜູສັບບໍ່? ສັບແລ້ວ. ໜູຊິສັບໄດ້ບໍ່? ເອົາມາພີ້ ແມ່ຊິສັບມາ. ເອົາຖາດມາ ຖາດມາໃຫ້ແມ່ມາ. ໜູຊິໄປລ້າງຖ້ວຍ. ເອົາຖາດມາ ແມ່ຈະສັບ. ເອົາຖາດມາ ຜ້າຖາດມາ ກັບອັນທີ່ມີດສອງຄົມຢູ່ໃນທາງນອກນະ ມີດສອງຄົມບາງໆ. ມີໄວ້ໃສ່ຖົງ. ເອົາມາ ໜູຢາກໄປນຳ. ໂອ້ ບໍ່ຕ້ອງໄປ. ພຸ້ນນະ ເອົາກະເປົາເງິນມາພຸ້ນ ທາງໃຕ້ພຸ້ນ ໃນລິ້ນຊັກ ກະເປົາເງິນແມ່ ອັນທີສອງນະ. ອັນນີ້ບໍ່? ນັ້ນລະ ດຶງອອກມາ ມັນຊິມີກະເປົາພາຍແດ່ ສີມ່ວງນະ ເອົາມາພີ້. ນັ້ນລະ. ໄປຊື້ ພິກ ພິກກັບຫຍັງ? ອັນອື່ນກໍໄດ້ເບິດລະເນາະ ອັນອື່ນໄດ້ເບິດ. ພິກຢ່າງດຽວ. ເອົາພິກຢ່າງດຽວນັ້ນລະລູກ ແມ່ວ່າ ຢ່າງອື່ນເຮົາມີເບິດລະ. ນ້ຳສົ້ມເດ້ ກິນຢູ່ບໍ່? ໂອ້ ແມ່ບໍ່ຢາກນະນ້ຳສົ້ມ. ກິນຢູ່ບໍ່ນ້ຳສົ້ມ? ເອົານ້ຳໂຄກໃຫ້ປ້າກິນໄດ້ ນ້ຳໂຄກ. ນ້ຳໂຄກບໍ່ລູກ? ນ້ຳໂຄກ. ນ້ຳໂຄກຂວດໜຶ່ງກໍໄດ້ ຂວດລະ 23 ບາດນະ ຫຼືຈັ່ງໃດ? ນ້ຳສົ້ມໃຜຊິກິນກໍຊື້ມາ ນ້ຳສົ້ມ. ໂອ້ຍ ແມ່ບໍ່ກິນຈັກເທື່ອ ນ້ຳໂຄກ ນ້ຳມັນອັດລົມນີ້ເຊົາແຕ່ດົນລະ. ມາຝານບັກກໍບາດນີ້ ພີ່ນ້ອງປ້ອງປາຍເຮົາ ຝານບັກຫຸ່ງເດີບາດນີ້.